መጽሐፈ ነገሥት ራብዕ ምዕራፍ 21። ወእንዘ 12 ክረምቱ ለምናሴ አመ ይነግሥ 55 ክረምተ ነግሠ በኢየሩሳሌም። ወስማ ለእሙ ሐፍሴባ። ወገብረ እኩየ ቅድመ አዕይንቲሁ ለእግዚአብሔር በከመ ኵሉ ርኵሶሙ ለአሕዛብ ዘአሰሰለ እግዚአብሔር እምቅድመ ገጾሙ ለደቂቀ እስራኤል። ወሐነጸ አብያተ አማልክት ዘነሠተ ሕዝቅያስ አቡሁ ወገብረ ምሥዋዐ ለበዓል ወገብረ ምሕራማተ ኦም ዘከመ ገብረ አክዓብ ንጉሠ እስራኤል። ወሰገደ ለኵሉ ኃይለ ሰማያት ወተቀንየ ሎሙ። ወሐነጸ ምሥዋዐ ውስተ ቤተ እግዚአብሔር ዘይቤ እግዚአብሔር ውስተ ኢየሩሳሌም እሠይም ስምየ። ወሐነጸ ምሥዋዐ ለኃይለ ኵሉ ሰማይ ውስተ ክልኤሆሙ አዕጻደ ቤተ እግዚአብሔር። ወሶአ ወልዶ በእሳት ወያስተቃስም ወያሰግል ወገብረ ቴለመ ወማእምራነ ወአብዝኀ ገቢሮታ ለእኪት ቅድመ አዕይንቲሁ ለእግዚአብሔር። ወአምዕዖ ወአንበረ ግልፎ ምሕራም ውስተ ቤት ዘይቤሎሙ እግዚአብሔር ለዳዊት ወለሰሎሞን ወልዱ ውስተ ዝ ቤት ዘኢየሩሳሌም ዘኀረይኩ እምኵሉ ሕዝበ እስራኤል አቀውም ስምየ ለዓለም። ወኢይደግም አድኅፆተ እግሮሙ ለእስራኤል እምድር እንተ ወሀብክዎሙ ለአበዊሆሙ። ወባሕቱ ለእመ ሰምዑ ኵሎ ዘአዘዝክዎሙ ወለኵሉ ሕግ ዘነገሮሙ ሙሴ ገብርየ ወኢሰምዑኒ። ወአስሐቶሙ ምናሴ ከመ ይግበሩ እኩየ ቅድመ አዕይንቲሁ ለእግዚአብሔር ወአምዕዕዎ ፈድፋደ እምአሕዛብ እለ አማሰኖሙ እግዚአብሔር እምቅድመ ገጾሙ ለደቂቀ እስራኤል። ወነበበ እግዚአብሔር በእደ አግብርቲሁ ነቢያት ወይቤ እስመ ገብረ ምናሴ ንጉሠ ይሁዳ ዘርኵሰ እኩየ እምኵሉ ዘገብሩ አሞሬዎን ቀደምት ወአበሱ ይሁዳኒ በርኵሱ። ወበእንተዝ ከመዝ ይቤ እግዚአብሔርአ አምላከ እስራኤልአ ናሁአ አነአ አመጽአ እኪተአ ላዕለ ኢየሩሳሌምአ ወላዕለ ይሁዳ ከመ ኵሉ ዘሰምዐ የአሐዝ ክልኤሆን እዘኒሁ። ወአገብእ ላዕለ ኢየሩሳሌምአ መስፈርተ ሰማርያአ ወመዳልወ ቤተ አክዓብአ ወእደመስሳ ለኢየሩሳሌምአ ከመ ይደመሰስ ዕፍረት እምከመ መዝመዝዎአ ወትትገፈታአ በገጽአ። ወአጠፍኦሙአ ለእለ ተርፉ ደቂቃአ ወአገብኦሙአ ውስተ እዴሆሙአ ለጸሮሙአ ወይማሐርክዎሙአ ወይበረብርዎሙአ ጸሮሙአ። እስመ እኩየአ ገብሩአ ቅድመ አዕይንትየአ ወአምዕዑኒአ እምአመ አውፃእክዎሙአ ለአበዊሆሙአ እምግብፅአ እስከ ዮምአ። ወደመኒ ንጹሐ ከዐወ ምናሴ ብዙኀ ጥቀ ወሶአ እስከ መልአ ለኢየሩሳሌም እምጽንፋ እስከ ጽንፋ በኃጢአቱ ዘአስሐቶሙ ለይሁዳ ወገብረ ኃጢአተ ቅድመ እግዚአብሔር። ወተረፈ ነገሩ ለምናሴ ወኵሉ ዘገብረ ወኃጢአቱኒ ዘአበሰ ናሁ ጽሑፍ ውስተ መጽሐፈ ነቢያቲሆሙ ለነገሥተ ይሁዳ። ወሰከበ ምናሴ ምስለ አበዊሁ ወተቀብረ በገነተ ዖዛ ዘበጥቃ ቤቱ። ወነግሠ አሞጽ ወልዱ ህየንቴሁ። እንዘ 22 ክረምቱ ለአሞጽ አመ ነግሠ ወክልኤተ ክረምተ ነግሠ በኢየሩሳሌም። ወስማ ለእሙ ሜሱላም ወለተ አሩስ እንተ እምሄሴባል። ወገብረ እኩየ ቅድመ እግዚአብሔር በከመ ገብረ ምናሴ አቡሁ። ወሖረ በኵሉ ፍኖት እንተ ሖረ አቡሁ ወአምለከ አማልክተ ዘአምለከ አቡሁ ወሰገደ ሎሙ። ወኀደጎ ለእግዚአብሔር አምላከ አበዊሁ ወኢሖረ በፍኖተ እግዚአብሔር። ወዐለውዎ ደቁ ለአሞጽ ወቀተልዎ ለንጉሥ በቤቱ። ወቀተልዎሙ አሕዛበ ምድር ለኵሎሙ እለ ዐለውዎ ለአሞጽ ንጉሥ። ወአንገሥዎ ሕዝበ ምድር ለኢዮስያስ ወልዱ ህየንቴሁ። ወተረፈ ነገሩ ለአሞጽ ወኵሉ ዘገብረ ናሁ ጽሑፍ ውስተ መጽሐፈ ነቢያቲሆሙ ለነገሥተ ይሁዳ። ወቀበርዎ ውስተ መቃብሩ ውስተ ገነተ ዖዛ። ወነግሠ ኢዮስያስ ወልዱ ህየንቴሁ።